ଏ ଝିଅକୁ ଆସିକି ଦେଖିଲେ ସେ ଭଲ ଲାଗଲା ଆମକୁ। ତାଙ୍କର ପାଇଁ ଆମେ ଆସିଛେ। ଆପଣ ସାଙ୍ଗେ କଥା ହେବାକୁ, ଆପଣ ଯଦି ଇଚ୍ଛା କରିବେ, ଆମେ ତାର ପାଇଁ ରେଡି ଅଛେ। ଆପଣଙ୍କର ପୁଅ କାଣା କରସନ୍? କାଣା କରସି, ସେ କାଣା ନାଇଁ କରବାର୍ ହେଟା କହେମୁ। କାଣା ନାଇଁ କରବାର୍। ବୁଝଲେ? ସେ ଜମା ନଶା କରେନି, ଲେକିନ ଭାଙ୍ଗ ଦିନ ଭର ପିଏ। ଜମା ନଶା କରେନି, ଧତୁରା ଫୁଲ କରି ପିଏ। ବୁଝଲେ? ଗାଞ୍ଜା ଯେତେ ପାଇଲେ ସବୁ କମ ଅଛି, ଲେକିନ ତାର ବୁରା ଆଦତ ଜମା ନାହିଁ। ଭଲ ଜଙ୍ଗଲ ପାହାଡ଼େ ଉପରେ ରହେ, ତଲେ ସେ ରହି ପାରେନି। କାହିଁ ଏତେ ଯଦି ସେ ଭାଙ୍ଗ ଗାଞ୍ଜା କରବା ତ ଥଣ୍ଡା ଦରକାର, ସେଥିପାଇଁ ସେ ପାହାଡ଼ ଉପରେ ରହେ। ଘର ତାପ ବରଦାସ୍ତ ନାହିଁ, ଘର ମଞ୍ଜୁର ନାହିଁ, ସେ କୈଲାସରେ ରହିବା। ଆପଣ ଝିଅଟା ଏ ଦୁନିଆରେ ସବୁ ଉଚ୍ଚା ଉପରେ ରଖବା, ସେଥିପାଇଁ ଆମେ ଆସି, ଯଦି ଆପଣ ଆଜ୍ଞା କରବେ ତ ଆମେ ବାହା କରିବା ପାଇଁ ରାଜି। ତୁମର ପସନ୍ଦ ଆସିଛେ ତ? କନ୍ୟା ପୁରା ପସନ୍ଦ ଅଛି ଆମକୁ। ଦେଖବା ଯେ, ଆରେ ଆପଣଙ୍କୁ ଦେଖିଲି, ଆପଣ କନ୍ୟାକେ ଆମେ ବୁଝିଗଲି, ଆମେ କରମୁ, ଆମର ବାବା ପସନ୍ଦ କରିଛନ୍। ହଁ। ଆପଣ ମାନେ ବି ପସନ୍ଦ ଆମେ କରିଛେ, ବାବା କାଣା କରବା? ଆମେ ତ କରମା। ଆଉ ପଛେ କିଛି ଅସୁବିଧା ନାଇଁ ହୁଏ। ଜମା ଅସୁବିଧା ହେବନି, ଖାଇବା ପିଇବା କିଛି ନାଇଁ। ହଁ। ଯେ ନାଇଁ, ନାଇଁ, ଆମର ପାଖେ ତ କିଛି ନାଇଁ ନ। ଆପଣ ପାଖେ? ଆପଣ ଯଦି ଯୌତୁକ ଖୁଜବେ, ହଁ। ଆମେ କେନୁ ଆନିକରି ଦେମୁ? ଖାଲି ଝିଅକେ ଆମେ ଦେଇପାରମୁ। ହଁ, ଝିଅଟା ଦେଲେ ବାକି ତ ସମସ୍ତେ ବାପା ଦେସନ୍ ଝିଅକୁ। ଝିଅକେ। ପ୍ରତ୍ୟେକ ବାପା ଚାହେସି ଝିଅକୁ ବେଶୀ ବେଶୀ ଦେ। ଆପଣ ଯାହା ଦେବେ, ଯାହା ଦେବେ, ଆମେ ମଞ୍ଜୁର। ନାଇଁ, ଆମର ଯାହା ଶକ୍ତି ହେବା, ଆମେ ହେତ୍କି ଦେମୁ। ଏଇଟା ପଛେ କମ୍ପ୍ଲେନ୍ ନାଇଁ କରବେ କି ଯୌତୁକ ଆମେ ନାଇଁ, ବିଲକୁଲ କରେନି ଆମର, ଶକ୍ତି ଉପରେ। ଖାଲି ଆପଣ ଇଟା ନାଇଁ କହେବେ, ସେ ମହଲ ରହେବା, ସେ ତ ପୁରା ପାହାଡ଼ ଉପରେ ରହେବା। ହଁ। ଏଇଟା ଆପଣ ଜାଣିବେ। ତାର ରହିବା ପାଇଁ ଅସୁବିଧା ନାଇଁ, ତାର ପାହାଡ଼ରେ ଯୋଉ ପଥର ଉପରେ ବସିଗଲା, ଏଇଟା ତାର ଘର।